በህለት ተህሌኩም ሰላመትነ ትከበቶ ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ እግል ዮም 2 አፕሪል ሰነት 2025 ዱሉይ ለሀለ አክባር ከሰልፍ ርእስ አክባር። ርኢስ እስያስ አፍወርቂ እስክ ርኢስ ጅምሁርየት ግብለት ሱዳን ሳልቫ ኪር ሚያርዲት ልእከት ነድአ። እት ስዊዘርላንድ ለነብሮ ሸባብ ወዕላሆም ሰርግሎ። ከረን ወራታት አስነዮት በላዓት ሰልፋይት መርሐለቱ ተመት። ምን አክባር ካርጅ፣ ሩስያ ወህንድ ናይ ሖል ናይ ሕበር መትላማድ አንበተያ። ጀርመን እግል ዩክሬን ወሱክ ሰዳይት ዐስከርየት እግል ትንደእ ቱ። ብሪጣንያ ጀዛይር ቻጎስ ዲብ ማውሪሽስ እግል ትብለስ ተእኪራት ተርኤ። ምን አርእስ አክባር ዲብ ተፋሲሉ። እብ ጌምያይ ርኢስ አሰይድ የማነ ገብረአብ ላልትመራሕ ልኡክ ኤረትርያ፣ ዮም 2 አፕሪል ልእከት ርኢስ እስያስ አፍወርቂ እስክ ርኢስ ጅምሁርየት ግብለት ሱዳን ሳልቫ ኪር ሚያርዲት አብጽሐ። ልእከት ርኢስ እስያስ ናይ መደት ረያም አስንዮት ሸዐብ ወሕኩመት ኤረትርያ፣ ምስልሑ ሸዐብ ወሕኩመት ግብለት ሱዳን እብ ድግማን ለተአክድ ሰዳይት ክልኢተን ለድወል እግል ትደቀብ በራምጅ ዋድሕ ለበ፣ ክምሰልሁመ ዲብ መንጠቀት ቀር አፍሪቅያ ዲብ ፍንጌ ድወል ለመንጠቀት ሰላም ወመስኩበት እግል ትትመደድ መትሳዳይ እግል ልደቀብ ለአሰደ ትልም ለጸብጠት ተ። እተ መናሰበት ርኢስ ሳልቫ ኪር ፈድላ ምን ርኢስ እስያስ አፍወርቂ ለትለአከት ዲቡ ርሳለት ሐምዴ እንደ ቀደመ፣ እት ፍንጌ ኤሪትርያ ወጅምሁርየት ግብለት ሱዳን ሕድ ለሸቢህ መብዳእ ክምሰል ሀላ አከደ። እት ስዊዘርላንድ ለነብሮ ኤረትርይን ሸባብ ተጃርቦም ላልትባደሎ እተ ወፈዛዐቶም ለወቅሎ ዲበ አርደት እንደ ጠፍሐት እት ክል ድዋራት እንቡት ለሀላ መጃምዖም እግል ልውሳዕ ለአመመው ዐለ። ዲብ ዮም 29 ማርስ ዲብ ካንቶን ቲቺኖ መዲነት ሉጋኖ ሰርገለው። መስኡል ሽኡን ተንፊዝየት ሰፋረት ደውለት ኤረትርያ ዲብ ስዊዘርላንድ ወሳብት ልኡክ ዲብ መክተብ መነዘመት መጅልስ ቅራን ዲብ ጀኔቫ አሰይድ ሀብቶም ዘርአይ፣ እግለ መሻርከት ዲብ ሓድር ተየልል ወጠን ወተጠውራት መንጠቀትነ እበ ከስስ እተ ውድይ ሲምናር፣ መትነዛምነ እንደ ደቀበ፣ ወጠንያይ ሰዋልፍ እቱ እንደ ሓፈዝነ፣ ክምሰልሁመ ምን መዳፍዐትነ ወዐማርነ እንደ ይንበጥር፣ እስክ ሀደፍነ እግል ነሄርር ክምሰል ወጅበነ ሐበረ። መስኡል ሽኡን መጅተመዕ ወጃልያት አሰይድ ተወልደ ዮሐንስ እብ እንክሩ፣ ዓዳት ወሰዋልፍ መጅተመዕ ኤረትርያ እግል ልትደቀብ ወልድመቅ ወዲብ ግም ሐዲስ እግል ልትዐዴ ለአግደ አሳስያይ ጽዋር ፈዛዐት ወመትነዛም ክምሰልቱ ዲብ ሸሬሕ፣ ሸባብ ፈዛዐቶም እንደ ወቀለው ዲብ ዐማር ወጠን ዶሮም እግል ለዓቡ ትፋነ። እት ደንጎበ ርኢስ ተጀሞዕ ሸባብ ስዊዘርላንድ ሻብ ኤልሻዳይ መስፍን፣ ሀደፍ ወራታት ክምሰልሁመ ሸክል መትነዛም ፈርዖም ለአከስስ ሸሬሕ ቀደመ። መሻርከት እብ ጀህቶም እሊ መስል ሲምናራት ወመትጋማይ አተላላይ እግል ለህለ እግሉ ዲብ ልትፋነው መዳሊቶም ዲብ ወጠንያይ መዳፍዐት አከደው። ለመናሰበት ምን አሜሪካ፣ ጀርመን፣ ብሪጣንያ ወስዊዘርላንድ ለመጽአው ገዳይም ሰብ ወራት ፈን እበ ቀደመው ጽበጥ ፈን ናይረት ክምሰል ዐለት ተአመረ። እት መዲነት ከረን እግል ሐድ ሰለስ ወሬሕ ለአተላሌት ወሐድ 3 ሚልዮን ናቅፋ ለከለፈት እብ አላት ማሽነሪ ለአተሌተ አወላይት መርሐለት አትሳናይ ከጥ በላዓት ተመት። ምስል መካሪት መዲነት ለገይስ ፌሻይት ወይብስት ርስሐት ለትገብእ እተ አካነት እግል ተሀሌ መደት ረያም ለነሰ ሕፍዝ ገብእ ክምሰል ዐለ ለሐበረ ምዲር መዲነት ከረን አሰይድ ረዘነ አርአያ፣ ለአትሰርገለ ካድም ክፋል ናዩ ክምሰልቱ ወድሐ። ለከጥ ሸዐብ ለነብር እቱ ድዋራት እንደ ኬዳ ለልሐልፍ ሰበት ቱ፣ ጀርሰት ከልቅ ለዐለ አካናት ሰበት ትፈረጋ፣ ፌሻይት ርስሐት እብ ኦሮ ከጥ እተ ትወጅባ አካን እግል ትብጻሕ ለአንበተት አወላይት መርሐለት ናይለ መሽሩዕ ክምሰል ተመት ሸርሐ። እተ ሽቅል ምን ሸቃለ ሕኩመት ሸዐብ፣ አንፋር ቅዋት ድፋዕ ወሸሪከት ብና ሰገን ሐድ 4000 ነሐር አዳም ክምሰል ሻረከ አሰይድ ረዘነ እብ ተውሳክ ሐበረ። ነዳፈት መዲነት እግል ትትሐፈዝ ራትዕ አግቡይ ሸነኮት ርስሐት እግል ለሀሌ ቡ ለቤለ አሰይድ ረዘነ፣ ፌሻይት ወናሽፈት ርስሐት እንዴ ሓበርካ ክርየት እብ ፍንቱይ ዲብ መአሰሳት ክምሰል ልትረአ ዲብ ሸሬሕ፣ መጅተማዕ ፈዛዐቱ እንዴ ወቀለ ዲብ ረሳስሕት እዳረት ራትዐት እግል ተሀሌ እግሉ አትፋቀደ። ለበርናምጅ አትሳናይ ለለአተላለ ክምሰልቱ ለሸርሐ አሰይድ ረዘነ፣ መሓግዝ ሰናዱቅ ግማመት ወእብር መካይን ርስሐት ምነ አግደ መታክል ነዳፈት መዲነት ሰበት ቱ፣ ሕስር ዛይድ እግል ልትሀየቡ ትወሰ። ዲብ ደንጎበ አሰይድ ረዘነ ለካድም እግል ልሰርገል ጅህድ ለወደው እግሎም ሐመደ። እት ምዴርየት አፍዐበት መቅደረት ሐረስቶት ዲብ ዐማር ሐምለ ወፈዋክህ ክምሰልሁመ ሕፍዘት ማይ ወትርበት እግል ቲዚድ በራምጅ ርሒብ ልትሸቀ ክምሰል ሀለ ተአመረ። ዝያድ ተፋሲል እሊ ከበር ምን ሓምድ አቡበከር። እት ሙዲርየት አፍዐበት መቅደረት ሐረስቶት እት ዐማር ሐምሌ ወፈዋኪህ ክምሰሌሁመ ሕፍዘት ማይ እግል ሊዚድ በራምጅ ዋስዕ ልሰርገል ክምሰል ሀለ፣ መስኡል ውሕደት ዐማር እቅትሳድ አሰይድ እድሪስ ዑስማን ሐበረ። እት እዳራት ደዋይሕ ቃምጬዋ፣ ህካኖ ወኮብኩብ ለአንበተ ዐማር ሐምሌ እበ ትረከበ ተጃርብ፣ ክምሰሌሁመ ምኤምረት ሐርስ እበ ሀበው ተእሂል ወሙሓደራት እት ፍዕል ተቅይር መጽእ ክምሰል ሀለ እሸሬሕ፣ እት ዐማር ፈዋኪህ፣ አራንሺ፣ ተመር ወሌሙን እተ ልትዐደት እተ ደረጀት ባጽሕ ክምሰል ሀለ ሸርሐ። አሰይድ እድሪስ እንደ አትለ ደማነት ማይ ሲቶ አዳም ወንዋይ ደማን እግል ልርከብ፣ ቅዋት ድፋዕ ወመሽሩዕ አደሃሎ እት እዳራት ደዋይሕ ምህዳፍ፣ አይዳብ፣ አስቃቅ ወሻባይ መንደር ለትበነ ከዛን ዶር ዐቢ ለአገደ ክምሰል ሀለ እት ለሐብር፣ እት ድዋራቱ አስክ 500 ሄክታር ልትዐመር ክምሰል ሀለ አትአመረ። ማይ ሲቶ ደማነቱ እግል ትትአከድ ከዛን እንደ ዳላ ልሰርገል ለሀለ ካድም፣ ምስል ብዝሐ ሱካን ዋላ ሳግመ ዓኢላት ካፊ ሰበት ኢኮን እግል ልተላለ ክምቱ እት ለሐብር፣ እተ ወራት ሻርከ ለሀለያ ውሕዳት አግደ ህዬ መሽሩዕ አደሃሎ ክፈል ጄሽ 331 ክምሰሌሁመ ሸዐብ ሐመደ። መስኡል ዐማር ማይ መዲነት አፍዐበት አሰይድ በረኸት ገብረሂወት ወምን ሸሪከት ዐደሃሎ አሰይድ አሮን ሙሉብርሃን እብ ተረቶም፣ በራምጅ መዲድ መራክዝ ማይ ሲቶ 5 ምእታይት ክምሰል ሰርገለ ወለካድም ሰኒ ልሸቀ ክም ሀለ ወደሐው። ሱካን እብ ተረቶም ቀደም እለ ማይ ሲቶ እግል ልርከቦ አካን ረያም እግል ሊጊሶ ልጀበሮ ክም ዐለው እት ልትዘከሮ፣ ለልሰርገል ሀለ ወራት እግል ልትመም ድለ ምኖም ትጠለብ እግል ለአትምሞ ዶር ክም ወዱ አከደው። ሐምደከ ሓምድ አቡበከር። እት ብዕድ ከበር ምን ንትዐዴ፣ እት ዓለ ለህሌት መድረሰት ቦርዲን ካልአይት ደረጀት ቅያደት ምግብ ናይ 2024 2025 ሰነት ድራሰት ናይ አካዳምየት ወራታተ ዲብ ዮም 1 አብሪል አትመመት። እተ ቃይድ ቅያደት ምግብ ብርጋደር ጀነራል ተክለ ክፍላይ ለሐድረ እተ መናሰበት መስኡል ሀይአት እዳረት ሌተናል ኮሎኔል ቴድሮስ ተሾመ ወሙዲርለ መድረሰት መምህር ሰለሙን ገብረመስቀል እተ አስመዐወ ከሊመት፣ ምን ለትፈናተ ውሕዳት ለአትፋገረው 328 ደረሳይ እንደ ትከበተት ምን ታስዓይ እስክ 12 ፈስል ተአደርስ ክምሰል ዐለት ዲብ ለሐብሮ፣ ቅያስ ነጃሕ ናይለ መድረሰት 94 ምእታይት ክምሰልቱ ሐበረው። ወኪል ደረሰ እብ ጀህቱ፣ እተ መድረሰት ብኒት ለህሌት ብንየት ተሕትየት ወመንበሮ ካምለት፣ ድራሰቶም እብ ዋጅብ እግል ለአተላሉ ወልታብዖ ክምሰል አተቅደረቶም ዲብ ሸሬሕ፣ ለደረሰ እሊ በክት እብ ዋጅብ እግል ልትናፍዖ እቡ ትፋነዮም። ዲብ ደንጎበ ቃእድ ቅያደት ምግብ ብርጋደር ጀነራል ተክለ ክፍላይ፣ እት ብናእ ናይለ መድረሰት ዶር እግል ለአግደው አጅህዘት ሐቆለ ሐመደ፣ አዋልድመ እተ ትከሰተ በክት እግል ልሻርከ እብ መትሐሳር እግል ልትሸቄ እቱ ትፋነ። መድረሰት ቦርዲን ካልአይት ደረጀት ቅያደት ምግብ፣ ምነ ዲብ ወጠንያይ እምትሓን ሰነት ድራሰት 2024 2025 ደረሳህን ለአሻረከያ መዳርስ ተ። ፈሬዕ መሕበር ሃይበት ከደማት ሲያሐት አቅሊም ግብለት ዲብ ምዴርየት ሰገነይቲ ለከድሞ አንፋሩ ዲብ ወራታቶም እግል ልተብዑ ለወጅብ አክላቅያት ዲቡ ለአተንከበት መሓደረት ሀበዮም። ርኢስለ ፈሬዕ አሰይድ ሰለሞን ፍቃዱ ዲበ ሸርሑ፣ መአሰሳት ሃይበት ክደማት ስያሐት፣ መምርሕ ወቃኑን ትጃረት እንዴ ተለያ እግል ዘባይነን ለለአተግኔዕ ከደማት እግል ለሀበ ክምሰል ወጅብ ዲብ ለሐብር፣ ዲብ ገሌ አውካድ እብ ገሌ ሰብ መአሰሳት ላልትርኤ ምስምሰ ለአለቡ ወሱክ ዐውል ወበረ ምን ቃኑን ላቱ ወራታት እግል ልትሸነክ ትላካ። እት ፍንጌ ሃይበት ሽቅል ወሸቃለ ለገብእ እትፋቅ ሽቅል፣ እብ አሳስ ቃኑን ዐመል፣ ቃኑንያይ በራምጅ እግል ልተባዕ ክምሰልቡ ለአተንበሀ አሰይድ ሰለሙን፣ ዲብ ከደማት ሸፋገት ወሰፋየት እግል ልትረአያ ትፋና። እተ ሐልፈየ ሰለስ ሰነት እበ ፈሬዕ ለአትሸቀ አሽቃል እበ ከስስ ተቅሪር ለቀደመት መስኡለት ማልየት አሰይዳ ሩማነ መሐመድ እብ እንክራ፣ ለትትሐዘ ዐቦት ክም ኢትሰጀለት ዲብ ሸሬሕ፣ ግረ እለ እተይ መሕበር እንዴ ዜዳ ክል ነፈር ዋጅቡ እግል ለአትምም ትፋኔት። ፈሬዕ መሕበር ሃይበት ከደማት ስያሐት አቅሊም ግብለት ዲብ ምዴርየት ሰገነይቲ 49 አንፋር ህለው እግሉ። ሓይሳም ወሓይሳት ሐቆለ መዐደይትዬ በአክባር ካርጅ አቀብለኩም። አክባር ካርጅ፣ ሩስያ ወህንድ። ሩስያ ወህንድ ዲብ ዮም 1 አብሪል ናይ ሕበር መትላማት ቅዋት በሐር አንበተያ። ሀደፍ ናይ እሊ እግል ስስ አምዕል ለለአተላሌ መትላማት ዕላቀተን ዐስከርየት አግደ ህዬ፣ ሽራከት ውሕዳት ቅዋት በሐር እግል አተራድ ክምሰልቱ ትሸርሐ። እትሊ ናይ ዮም ዓመት መትላማት ምን ክልኢተን ለድወል አላፍ ዐሳክር ወበዋቢር በሐር ብዞሕ ሻርክ ክምሰል ሀለ ተአመረ። ምን ሰነት 2003 ናይ ሕበር መትላማት ቅዋት በሐር ሩስያ ወህንድ ዲብ ክል ሖል ወራታት ዲብ ለአርሕብ መጽእ ክምሰል ሀላ ተቃሪር ለአፍህም። ዕላቀት ዐስከርየት ክልኢተን ለድወል እብ ኑዕየት ምን ገብእ ወቅያስ ዲብ ትጠወር ትሄርር ክምሰል ህሌት ለልትአመር ዲብ ገብእ፣ ህንድ ምን ሩስያ ለትትዛበዩ አስላሕ ውስክቱ ክምሰል ህሌት ቱ ለትሸሬሕ። እብ ደረጀት ዐለም እብ ብዝሐ አስላሕ ምና ልትዛበያ ህንድ ዲብ ገብእ፣ ለዐበ ክፋሉ ምን ሩስያ ክምሰል ተገርሁ ልትአመር። ሕኩመት ጀርመን እግል ዩክሬን 12 ቢልዮን ዶላር ለዐውለ ወሱክ ሰዳይት ዐስከርየት ክምሰል ትነዴ ዲባ አትአመረት። እላ ዘበናይ ሰዋሪክ ወድድ ሰዋሪክ ላትሸምል ሰዳይት ዲብ ወቅት ቅሩብ እግል ትትነዳእ ክምሰልቱ ሰብ ሰልጠት ጀርመን ሸርሖ ህለው። እለ ሰዳይት ሐዳስ ድወል እትሓድ አውሮባ ሐርብ ዩክሬን እብ ሰላም እግል ለአክትም ንየት ልግበእ ወመባደረት ክምሰል አለበን ለአትወድሕ ክምሰልታ ውዛረት ካርጅየት ሩስያ ሻክየት ህሌት። ጀርመን ደርብ አሜሪካ እንደ ተሌት እግል ዩክሬን ለዐቤት ሰዳይት ዐስከርየት ምነ ወድያ አንፋር ድወል ሕልፍ ቅብለት አትላንቲክ በህለት ኔቶ ክምሰልተ ተቃሪር ለአክድ። እዳረት ርኢስ ዶናልድ ትራምፕ ሸፍ ዩክሬን እብ ሰላም እግል ለአክትም እግል ሩስያ ወዩክሬን ህድግ እንብትት ምንመ ህሌት፣ ድወል ኦሮበ ላኪን እግለ መባደረት ገጽ ግረ ለበልስ ወለለሐልክ መስዳራት ልተብዐ ክምሰል ህለያ መተቅብለት ናይለ ድዋራት ለህይ ለአክዶ። ናይ ደንጎበ ከበር ብሪጣንያ። ብሪጣንያ ዲብ ሐንቴሀ ለህለያ ጀዛይር ቻጎስ እግል ትብለስ ዲበ ለፈረመት እተ እትፋቅየት ዲብ ፍዕል እግል ተአውዕል ሕኩመት ማውሪሸስ ላኬት። ብሪጣንያ ለጀዛይር እግል ማውሪሸስ እግል ትሰልመን ምንመ አተፈቀት፣ ፈዓልየትለ እትፋቅ ድንግርት ክምሰል ህሌት ቱ ሕኩመት ማውሪሸስ ለተትዐግብ። ሕኩመት ብሪጣንያ እግለ ደዓም ለፈረመት እተ እትፋቅየት ዲብ መዓል እግል ተአብጼሕ ክምሰል ትሸቄ ትሸሬሕ ጻንሐት ተ። ምናተ አሜሪካ ወብሪጣንያ እተ ጀዛይር ለሀለ እግለን መዐሳክረን ክምሰል ኢለአግዕዛሁ ለሐብረ ሰበት ህለያ፣ ፈዓልየት ናይለ እትፋቅ እብ ከማለ እግል ትትሰርገል ክምሰል ኢትቀድር ልትሐበር። ብሪጣንያ ዲብ ሰነት 1960ታት እግለ ስካንለ ጀዛይር እንዴ ትዳገነት እግለ ጀዛይር እት ሐንቴ መራቀበተ ክምሰል አቴቱ ለልትአመር ቱ። መነዘመት መጅልስ ቅራን ብሪጣንያ ለጀዛይር ማውሪሸስ እግል ትሰልሙ እብ ትሉሉይ ሊከ ትቀድም ጻንሐት ተ። ሓይሳም ወሓይሳት ናይ እላ ሰዓት አክባር እግል አትምም ገሌ ጽባጥ ምን አርእሱ እግል እድገም እግልኩም። ርኢስ ኢሳያስ አፈወርቂ አስክ ርኢስ ጅምሁርየት ግብለት ሱዳን ልእከት ነድአ። እት ስዊዘርላንድ ለነብሮ ሸባብ ወዐላሆም ሰርግሎ። ከረን ወራታት አስነዮት በላዓት ሰልፋይት መርሐለቱ ተመት። ሩስያ ወህንድ ናይ ሖል ናይ ሕበር መትላማት አንበተያ። ጀርመን እግል ዩክሬን ወሱክ ሰዳይት ዐስከርየት እግል ትንዳእ ክምሰልቱ አተመረት። ብሪጣንያ ጀዛይር ቻጎስ ዲብ ማውሪሽስ እግል ትብለሱ ተእኪራት ተርኤ። ሓይሳም ወሓይሳት ናይ እለ ሰዓት አክባር ዲብ ለአተምም፣ ምሴት ኬሮ በርከት ምስል ለተሌ በራምጃትና።